ເລກອັນນຳອັນໂລງຫຼວງປູ່ວ່າຊັ້ນວ່າ ເຂົາກໍໄປເບິ່ງເຫັນອັນບໍ່ຄືກັນດອກ. ວ່າອັນລູກສົ່ງອັນພາບຖ່າຍມາໃຫ້ ກໍເລີຍຈັ່ງຍາມກາງເວັນເນາະ ຫຼາຍມື້ແລ້ວລະ ແມ່ຮຽງກໍເລີຍອັນນັ້ນ ເອົາໄປໄວ້ຈັ່ງໃດຈັ່ງຝັນກ່ຽວລະ? ໄປໄວ້ຫົວບ່ອນນອນບໍ ຫຼືຈັ່ງໃດ? ເອົາບູຊານັ້ນ ແລ້ວກໍຍົກຂຶ້ນໃສ່ຫົວ ແຕ່ບໍ່ໄດ້ເອົາໄວ້ຫົວບ່ອນນອນດອກ ກໍຍົກຂຶ້ນໃສ່ຫົວ ແລ້ວກໍເລີຍອະທິຖານວ່າ ພວມມາເຫັນຮູບປູ່ກໍອັນດີໃຈເນາະ ແມ່ຮຽງກໍເລີຍກາບໄຫວ້ເພິ່ນ. ປູ່ເຄື່ອງເພິ່ນຢູ່ວັດໃດ ແມ່ຮຽງຄືໄດ້ຝັນ? ປູ່ເຄື່ອງຢູ່ວັດສາກຳແພງ ຢູ່ບ້ານສາກຳແພງໃຫຍ່ພຸ້ນລະ ສີສະເກດພຸ້ນ. ຈັງຫວັດສີສະເກດ ອຳເພີປະທຸມພອນ. ແມ່ນ ແມ່ຮຽງກໍລູກສາວສົ່ງມາໃຫ້ ສົ່ງຮູບປູ່ນັ້ນລະ ຮູບອັນເໝືອນເພິ່ນກັບອັນຮູບອັນນັ້ນ ທ້າວເພິ່ນຫັ້ນນະ. ມີຜູ້ໃດອັນໄດ້ຮູບທ້າວເພິ່ນນະ ມັນ ຄັນໄດ້ມານີ້ ຄືວ່າຜູ້ນັ້ນມີບຸນຈະໄດ້ເຫັນ ຕີນເພິ່ນວ່າເຖາະ ຕີນ ເພິ່ນໄປຖ່າຍເອົາຮູບຕີນເພິ່ນກັບໂຕເພິ່ນມາ. ແມ່ນ. ແມ່ຮຽງກໍເລີຍໄດ້ເອົາໄປບູຊາ ກໍເລີຍບູຊາ ກໍເລີຍຍົກຂຶ້ນໃສ່ຫົວ ບັດຍາມມື້ແລງມາ ມາຝັນ ຝັນວ່າໄດ້ໄປຫາລາວຢູ່ບ້ານພຸ້ນລະ. ໂອ້ ຄືຈັ່ງ ໄປກາບໄຫວ້. ແມ່ນ ຄືຈັ່ງລາວໄປເປັນຄົນ ຄືລາວຕາຍໄປໄຫວ້ສົບລາວຫັ້ນນະ. ກໍໄຫວ້ສົບລາວຄືບາງຫັ້ນລະ. ໄປຕອນແລກຫັ້ນນະ ໄປຕອນແລກກໍໄປໄຫວ້ປູ່ ມັນຄືຈັ່ງໄດ້ກັບໄປອີກ ໄປໄຫວ້ປູ່ນະ. ໄປໄຫວ້ກໍໄປເອົາພວງມາໄລ ເອົາດອກໄມ້ ເອົາຫຍັງໄປໄຫວ້ ໄປໄຫວ້ແລ້ວອັນ ໄປໄຫວ້ຮ່າງຂອງເພິ່ນວ່າເຖາະ. ແມ່ນ ໄປໄຫວ້ຮ່າງເພິ່ນ. ເພິ່ນເອົາໃສ່ໂລງໄວ້ຕິ? ເອົາໃສ່ໂລງອັນແກ້ວໄວ້. ແມ່ຮຽງກໍໄປໄຫວ້ ໄປຜູ້ດຽວເດ້ ບໍ່ໄດ້ໄປກັບພໍ່ໄຫວອີກ. ໄປຜູ້ດຽວ ໄປແລ້ວອັນຈັ່ງໃດໄປໄຫວ້ເພິ່ນ ກໍຄືຈັ່ງແບບວ່າໄດ້ມີອັນແຜ່ນທອງຫັ້ນນະ. ແຜ່ນທອງກໍເລີຍແກະ ແກະແລ້ວບັດນີ້ກໍຊິໄປຕິດບັນຂາລາວນັ້ນລະ ບັນເທົ້າລາວນັ້ນ. ໂອ້ ຕິດ ເພິ່ນໄດ້ແກະ ເພິ່ນ ເອົ້າ ໂລງບໍ່ໄດ້ເປີດວ່າຊັ້ນວ່າ ເພິ່ນບໍ່ໄດ້ເປີດ ຊິຕິດໄດ້ຈັ່ງໃດ ກໍເລີຍວ່າຈັ່ງຊີ້. ບັດນີ້ກໍເລີຍເອົາມືລູບ ລູບ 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 ແລ້ວບັດນີ້ເອົາມືລູບ ລູບ ກໍຄືຈັ່ງ ເອົ້າ ຄືຈັ່ງເຫັນຕົວເລກວ່າຊັ້ນວ່າ ແມ່ຮຽງຫັ້ນວ່າ. ກໍເລີຍບອກອັນນັ້ນ ຄົນໄປໄຫວ້ນຳກັນນັ້ນລະ ໄປຫຼາຍຄົນເດ້ ກໍເລີຍເອີ້ນເພິ່ນມາເບິ່ງເນາະ. ຜູ້ໜຶ່ງກໍວ່າເຫັນ ແມ່ຮຽງຫັ້ນເຫັນອັນນັ້ນ 615 ແມ່ຮຽງເຫັນນັ້ນ ແມ່ຮຽງເຫັນກ່ອນ 615. ບັດນີ້ຜູ້ຫຼັງມາບອກວ່າ ບໍ່ແມ່ນວ່າຊັ້ນວ່າ ມັນອັນ 651 ບໍ່ ເຫັນອັນນີ້ 615 ກໍເລີຍວ່າຊີ້. ບັດນີ້ອີກຜູ້ໜຶ່ງກໍເລີຍວ່າ ເອົ້າ ມັນແມ່ນ 615 ມັນ 53 ວ່າຊັ້ນ. ບໍ່ແມ່ນວ່າຊັ້ນ ຜູ້ໜຶ່ງວ່າ ມັນ 32 ວ່າຊັ້ນ ແມ່ຮຽງວ່າຈັ່ງຊີ້. ແມ່ຮຽງກໍເລີຍວ່າເຫັນ 32 ກັບອັນ 615. ອໍ ເຫັນ 32 ຕອນທີ່ວ່າອັນ ເຫັນຢູ່ຂາເພິ່ນບໍ່ ຫຼືເຫັນຢູ່ໂຕເພິ່ນ? ເຫັນຢູ່ທ່າອັນຂາທາງໃຕ້ ທາງໃຕ້ຂາເພິ່ນ. ກໍບໍ່ໄດ້ໄປທາງຫົວເພິ່ນເດ້ ມາທາງລູບໄປທາງຂາເພິ່ນນີ້ລະ. ກໍເລີຍໄປລູບເບິ່ງ ລູບແລ້ວກໍເຫັນຕົວເລກ 615. ບັດນີ້ລູບອີກ ມອງເບິ່ງໄປເບິ່ງມາວ່າ ເອີ ມັນເປັນ 32 ວ່າຊັ້ນວ່າ. ແມ່ຮຽງອັນວ່າ ແມ່ຮຽງກໍເຫັນແຄ່ນັ້ນລະ. ມັນຜູ້ເພິ່ນເຫັນເພິ່ນກໍວ່າ 651 6 ອັນ 15 ເພິ່ນວ່າຈັ່ງຊີ້. ແມ່ຮຽງບໍ່ເອົາ ແມ່ຮຽງກໍບໍ່ສົນ ແມ່ຮຽງສົນອັນທີ່ຂອງແມ່ຮຽງເຫັນລະເນາະ. ແມ່ຮຽງກໍເຫັນຕອນທີ່ຂອງແມ່ຮຽງເຫັນ ແມ່ຮຽງເອົາແຄ່ນັ້ນ. ເພິ່ນເຫັນກໍເພິ່ນເອົາ ກໍເລີຍວ່າຊິ ແມ່ຮຽງເອົາແຄ່ທີ່ວ່າ 615 ກັບ 32. ແມ່ຮຽງເຫັນແຄ່ນັ້ນ. ມັນກໍເລີຍວ່າອັນ ເຫັນແລ້ວ ຄືຈັ່ງຍ່າງແບບວ່າໄປຍ່າງເລາະເບິ່ງ ເລາະເບິ່ງລະ ຮູບເໝືອນເພິ່ນນະ. ໄປແລ້ວກໍຍັງໄປເຫັນອັນ 615 ຄືເກົ່າຢູ່ ມັນຮູບລາວນະ. ນີ້ແມ່ນລາວຊິໃຫ້ເຫັນ 615 ນັ້ນບໍ່ ວ່າຊັ້ນວ່າ. ອັນ ຕອນຝັນຕອນນີ້ເພິ່ນຕາຍແລ້ວ ເພິ່ນຕາຍແລ້ວ ວ່າໄປໄຫວ້ຢູ່ເພິ່ນ ອັນຢູ່ພຸ້ນລະ ຢູ່ບ້ານພຸ້ນລະ. ໄປໄຫວ້ບົນໂລງແກ້ວເພິ່ນນະ. ບົນສົບເພິ່ນນະ ເອົານອນໄວ້ໃນໂລງແກ້ວເພິ່ນ. ແມ່ນ ເອົານອນໃນໂລງແກ້ວ. ບັດນີ້ເພິ່ນກໍບໍ່ທັນໄດ້ເປີດເດ້ ຄັນແມ່ນບຸນເດືອນ 3 ນີ້ເພິ່ນຊິບໍ່ໃຄ່ເປີດ. ຄັນແມ່ນເຖິງບຸນເດືອນ 3 ນີ້ ເພິ່ນຊິເອົາອັນເປີດອອກໃຫ້ຄົນໄປກາບໄຫວ້ ຄົນຕິດ ເປີດໂລງຕິ? ເປີດອອກແລ້ວ ເປີດໂລງແກ້ວອອກ ເຂົາກໍຈະໄປຕິດແຜ່ນທອງແຜ່ນຫຍັງ ອໍ ປ່ຽນຜາຍລາວໃໝ່. ບັດນີ້ແມ່ຮຽງໄປຊຸດນີ້ ອັນຝັນວ່າເຂົາບໍ່ທັນໄດ້ເປີດ. ເຂົາບໍ່ທັນເປີດອອກ ມີຕັ້ງແຕ່ໄປອັນກາບອັນໄຫວ້ລາວຊື່ໆ ກໍໄປເຫັນເລກຢູ່ຫັ້ນນະ. ເຫັນເລກຢູ່ບົນໂລງແກ້ວນັ້ນລະ. ກໍໄປໄຫວ້ຫຼາຍຄົນຢູ່ ກໍເລີຍວ່າ ກໍໄປກັນ ໄປນຳກັນຫຼາຍຄົນຢູ່ ໄປນຳກັນຫຼາຍຄົນ ໄປກາບໄຫວ້ປູ່ນັ້ນລະ. ຈັກໃຜຕໍ່ໃຜ ຄົນບໍ່ຮູ້ຈັກດອກ ແມ່ຮຽງບໍ່ຮູ້ຈັກໃຜ. ເຂົາກໍໄປໄຫວ້ຄືກັນ ກໍເລີຍວ່າ ມາເບິ່ງ ມາເບິ່ງເລກອັນນຳອັນໂລງຫຼວງປູ່ ວ່າຊັ້ນວ່າ. ເຂົາກໍໄປເບິ່ງ ເຫັນອັນບໍ່ຄືກັນດອກ. ແຕ່ແມ່ຮຽງເຫັນຕົວນີ້ ເຫັນ ແຕ່ແມ່ຮຽງໄປເຫັນເລກຕົວນີ້. ແມ່ນ ເຫັນເລກຕົວນີ້. ບັດນີ້ກໍເລີຍວ່າ ຂໍອີກປູ່ ມັນ ຄັນແມ່ນໆຕົວນີ້ກໍໃຫ້ເຫັນອີກ ອັນຊັດໆເບິ່ງປູ່ ກໍເລີຍວ່າຊີ້. ມັນລູບໄປລູບມາ ມັນ 32 ຂຶ້ນນຳກົ້ນອີກ. ແຕ່ແລກເຫັນອັນ 615. ເຫັນຊັດເລີຍແມ່ນບໍ່? ເຫັນຊັດ ຄືຊຸດນັ້ນນະ ຊຸດທີ່ວ່າລາວຂຽນອີ່ຫຍັງຕອນນັ້ນ ນັ້ນອີ່ຫຍັງ 15 ຫຼື 16 ນັ້ນ. 16 ບໍ່ ຄືຕອນນັ້ນ ລາວໃຫ້ກໍຍັງອອກເນາະ. ບັດນີ້ໄປເຫັນ 615 ກັບ 32 ເຫັນນຳໂລງລາວນະ. ໂຕໃຫຍ່ບໍ່ ແມ່ຮຽງເຫັນ? ແມ່ຮຽງເຫັນ ກໍບໍ່ໂຕໃຫຍ່ເດ້. ແຕ່ວ່າ 32 ນີ້ໂຕໃຫຍ່ຢູ່. ໂອ້ ແຕ່ວ່າໂຕອັນ 615 ນີ້ບໍ່ຄ່ອຍໃຫຍ່ປານໃດ. ກໍວ່າເປັນລາງໆລະ ເປັນລາງໆ ມັນຈັ່ງໃດດອກ ເລກ 5 ມັນບໍ່ຄ່ອຍຊັດປານໃດ. ໂອ້ ແຕ່ວ່າເບິ່ງຫັ້ນເຫັນເປັນຮູບຮ່າງລັກສະນະເປັນເລກຢູ່. ແມ່ນ ກໍວ່າເປັນເລກຢູ່. ບັດນີ້ກໍເລີຍວ່າ ອັນ ເອົາໂຕນີ້ລະ ກໍເລີຍວ່າຊີ້. ມັນເຫັນຊັດຈັກໜ່ອຍວ່າເຖາະ. ແມ່ນ ເຫັນຊັດໂຕນີ້ ກໍເລີຍວ່າ ເອົາ 615 ນີ້ລະ ກັບ 32 ນີ້ລະ ແມ່ຮຽງວ່າຈັ່ງຊີ້ລະ. ບັດນີ້ກໍເລີຍຂຽນໄວ້ ມັນກໍມາຊື້ໄວ້ໄດ໋ບັດນີ້. ໂອ້ ແມ່ຮຽງມາຊື້ໄວ້ໄດ້ 32 ຊື້ໄວ້. ໂອ້ ແມ່ຮຽງຊື້ເລກ 32 ໄວ້ແລ້ວ. ແມ່ນ ແລ້ວກໍ 16 ກໍຊື້ໄວ້ແລ້ວເດ້. ໂອ້ ແມ່ຮຽງຊື້ໄວ້ແລ້ວ. ແມ່ຮຽງຝັນອີກຈັ່ງຊີ້ເດ້. ແມ່ຮຽງຝັນວ່າແມ່ຮຽງເປັນໄປຢູ່ນຳໄງກົບ. ອໍ ມັນເລກເຂົ້າແລ້ວບໍ່ຈັກ. ເອົ້າ ລົງໄປຢູ່ນຳຮູໃນກົບ. ບໍ່ແມ່ນ ບໍ່ແມ່ນຮູໃດ. ຄືຈັ່ງແມ່ນເປັນແມ່ຍິງສອງຄົນນີ້ລະ ວ່າແມ່ຮຽງຜູ້ໜຶ່ງ ແລ້ວກໍເປັນແມ່ຍິງອີກຜູ້ໜຶ່ງ ຈັກຜູ້ໃດບໍ່ຮູ້ຈັກ. ບັດນີ້ເປັນໄງອີກຜູ້ໜຶ່ງນັ້ນ ສອງຄົນນັ້ນຢູ່ອີກໄງໜຶ່ງ. ຄືຈັ່ງນອນນຳດິນນີ້ລະ ເປັນແບບຄ້າຍໆເຂົ້າໄງກົບແໝ. ໂອ້ ນອນອັນຮຽງກັນຢູ່ແມ່ຍິງນະ. ແມ່ຮຽງກໍນອນກັບແມ່ຍິງອີກຜູ້ໜຶ່ງ ແລ້ວກໍອີກຜູ້ໜຶ່ງ ສອງຄົນນັ້ນໄປນອນ ນອນສອງຄູ່ວ່າຊະ. ແມ່ນ ສອງຄູ່. ແຕ່ວ່າ ແມ່ນ ນອນຢູ່ໃນໃຕ້ດິນ. ນອນຢູ່ນຳແບບຄືຄ້າຍໄງກົບກົມໆນະ. ນອນນຳດິນແໝ. ບັດນີ້ກໍວ່າຄືມີດ ມີດນະຄົນລະດວງ ແມ່ຮຽງຖືມີດໂຕ້ ບັດນີ້ຖືມີດໂຕ້ ຟານອັນນີ້ບັກເຂືອເທດແດງໆແໝ ຟັນ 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 ມັນຄົນນອນນຳກັນໝູ່ນັ້ນ. ບໍ່ທັນໃຈ ຈັບມີດນຳແມ່ຮຽງໄດ້ຟັນອັນບັກເຂືອເທດແໝ. ຟັນເຮັດຫຍັງບັກເຂືອເທດ? ບໍ່ຮູ້ ຝັນວ່າໄດ້ຟັນບັກເຂືອເທດແດງໆນະ. ເອົ້າ ຄືເປັນຈັ່ງຊີ້ວ່າຊັ້ນ ນີ້ແມ່ນເລກເຂົ້າແລ້ວວ່າຊັ້ນ ແມ່ຮຽງວ່າ. ໂອ້ ແມ່ຮຽງວ່າ ເລີຍວ່າເລກໂຕນີ້ ໂຕທີ່ຊື້ໄວ້ນີ້ເຂົ້າແລ້ວ. ແມ່ນ ຄືວ່າເລກແມ່ຮຽງເຂົ້າແລ້ວລະວ່າ ຝັນ. ຊື້ໄວ້ໂຕໃດແມ່ຮຽງ? ແມ່ຮຽງຊື້ບໍ່? ແມ່ຮຽງຊື້ 16 ຢ່າງລະ 10 ໂຕ. ເອົາ 16. ແມ່ນ 16 ແມ່ຮຽງຊື້ ໂອ້ ຢ່າງລະ 10 ໂຕ. ແມ່ນ 61 ບໍ່ໄດ້ເອົາຫຼາຍດອກ ເອົາ 16 ນະ ແມ່ຮຽງເອົາ 10 ໂຕ. ໂຕມັກນີ້ຄື 16. ແມ່ນ ກັບ 32 ນີ້ແມ່ຮຽງຊື້ຢ່າງລະ 10 ໂຕ. ແມ່ຮຽງບໍ່ເຄີຍຊື້ດອກ ແມ່ຮຽງກໍເລີຍຊື້ໄວ້ ກໍເລີຍຝັນ ຝັນວ່າມັນເປັນເຂົ້າໄງກົບວ່າຊັ້ນວ່າ. ເລີຍຊື້ໄວ້ຄື 32 ກັບ 16. ແມ່ນ 61. 16. 16 61. ຊື້ 16 ໄວ້ ກັບ 61 ໄວ້ ກໍບໍ່ຫຼາຍດອກ ກໍບໍ່ໄດ້ຊື້ຫຼາຍ. ຊື້ນ້ອຍ ໆ. ອັນນີ້ຄືເລກຄວາມຝັນຂອງແມ່ຮຽງເນາະ ຝັນເຫັນປູ່ເຄື່ອງ. ແມ່ນ ຝັນເຫັນປູ່ເຄື່ອງ. FC ກໍ ໝານ້ອຍມາຫຍອກ ໃນການຮັບຊົມຄັບ ໃຫ້ແມ່ຮຽງເພິ່ນກໍເລົ່າຄວາມຝັນໃຫ້ຟັງເນາະຄັບເນາະ. ເອົາ ຝັນຈັ່ງຊີ້ລະ FC ໄປຊື້ລອງເບິ່ງ. ລ່ຳໆລວຍໆເດີຄັບເດີ FC ຄັບຜົມ ຂໍຈົບຄລິບໄວ້ພຽງເທົ່ານີ້ຄັບ ພົບກັນໃໝ່ໃນຄລິບໜ້າ ສະຫວັດດີຄັບ. ຝັນຈັ່ງຊີ້ລະ ແມ່ຮຽງຄັບ. ດີຄ່ະ.